ଜୁହାର, ଜୟ ମା ସମଲେଇ। ଆଉ ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆଉ ମୁଇଁ ପ୍ରୀତି ସ୍ୱାଗତ କରୁଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ପ୍ରୀତି ଭ୍ଲଗ୍ ଚ୍ୟାନେଲ୍ରେ। ତ ଯେନ୍ମାନେ ମତେ ସୁରୁନୁ ଏଛେନ୍ ତକ୍ ସପୋର୍ଟ କରି ଆସୁଛନ୍, ତାଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଯେନ୍ମାନେ ମତେ 2-4 ଦିନ ଭିତରେ ସବସ୍କ୍ରାଇବ୍ କରିଛନ୍, ତ ତାଙ୍କୁ ବି ବହୁତ ସ୍ୱାଗତ ଆମର ଚ୍ୟାନେଲ୍ରେ। ଆଉ ଯେନ୍ମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ ନି କରି, ତ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକି ଅଲ୍ ବଟନ୍କେ କ୍ଲିକ୍ କରିଦଉନ୍, ତାକି ମୋର୍ ଭିଡ଼ିଓର ହର୍ ନୋଟିଫିକେସନ୍ଟା ଆପଣମାନଙ୍କର ପାସ୍କେ ଆସାନୀରେ ପହଞ୍ଚିଯିବା। ଆଉ ବହୁତ ଦିନ ଗ୍ୟାପ୍ ରଖିଦେଲି, ବହୁତ ଦିନ ନାଇଁ, 2-4 ଦିନ ହଉଛେ ଗ୍ୟାପ୍ ରଖିଦେଇଥିଲି ଟିକେ। ହେନ୍ତେ ବି ଭାଇରାଲ୍ ଟାଇମ୍ ଚାଲୁଛେ, ସମସ୍ତଙ୍କୁ ସର୍ଦି ଖାଁସି ମାନେ ଚାଲିଛେ ଏଇଟା। ବାକି ଏଛେନ୍ ଠିକ୍ ଠାକ୍ ଅଛୁଁ। ଆଉ ପାପା ବି ନିନ, ପାପା ଯାଇଛନ୍ ଟିକେ ରାୟଗଡ଼, ଓଡ଼ିଶା, ଛତିଶଗଡ଼ ଆଡ଼େ ଟିକେ ବୁଲବାର୍ ଲାଗି ଯାଇଛନ୍। ଯେନ୍ ଦିନୁ ମମ୍ମି ଏକ୍ସପାୟାର କରିଗଲେ ନ ନା, ସେ ଦିନୁ ପାପା ଘରୁ କାହିଁ ନି ବାହାରୁଥାଇ, ନି ଯାଉଥାଇ। ଆଖେ ପାଖେ ବଜାର ବଜାର ଯାଉଥିଲେ, ବାକି କାହିଁ ନି ଯାଉଥାଇ। ଆଉ ଦେଖ, ସବୁବେଲେ ଘରେ ରହି ରହି ନା ଟିକେ ଯେନ୍ତା ହେଲେ ମାଇଣ୍ଡରେ ଟିକେ ଭଲ୍ ନି ଲାଗେ, ତ ଟିକେ ଫ୍ରି ଲାଗ୍ସି କାହିଁ ଗଲେ ଆଇଲେ। ତ ପାପା ହେଥିର୍ ଲାଗି ଯାଇଛନ୍, ଟିକେ ବୁଲି ବୁଲାକି ସମସ୍ତଙ୍କର୍ନୁ ଭେଟ୍ ଘାଟ୍ ହେଇକି ଟିକେ ଆସ୍ବେ ବି। ଆଉ ଆମର୍ ଘର୍ ପାଖେ ନା, ଜଷ୍ଟ ପାଖେ କା ହଉଛେ, ଭାଗବତ କଥା ହଉଛେ। ତ ସବୁବେଲେ ପସିବଲ୍ ନି ହେଇପାରବାର୍ ମତେ ଯିବାର୍ ଲାଗି ସେନ୍କେ ଭାଗବତ ଶୁନବାର୍ ଲାଗି। ବାକି ଭୈୟା ମାନେ ସମସ୍ତେ ଯାଉଛନ୍ ଘରୁ। ବାକି ମତେ ସୋମବାର ଦିନ ନା ଯାଇଥିଲି ମୁଇଁ, ଟିକେ ଜାଗରଣ ହଉଥିଲା, ତ ସବୁ କାମ୍ ବାମ୍ ସାରି କରି ଯାଇଥିଲି। ତ ସେନୁ ମତେ ଯେନ୍ଟା ଭଲ୍ ଲାଗଲା ଟିକେ ଟିକେ ଭିଡ଼ିଓ ବନେଇଛେଁ। ଆଉ ପସିବଲ୍ ନୁହେଁ ଏତେ ଲମ୍ବା ଭିଡ଼ିଓଟା ଆପଣମାନଙ୍କର ସାଙ୍ଗେ ସେୟାର କରମି। ବହୁତ ଛୋଟ ଭିଡ଼ିଓଟା ସେୟାର କରୁଛେଁ, ଟିକେ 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 ସବୁ ସେୟାର କରୁଛେଁ, ଯେନ୍ଟା ହେଇପାରୁଛେ ମୋର୍ ସାଙ୍ଗେ। ତ ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗ୍ବା ବୋଲି। ତ ସବୁବେଲେ ଚେଷ୍ଟା କରସି କିଛି ମାନେ ଇଆଡ଼ର ଯେନ୍ ପରିବେଶରେ ଯେନ୍ଟା ଚାଲିଛେ ୟୁପି ଆଡ଼େ, ତ ସବୁ ଜିନିଷ୍ ଟିକେ ଟିକେ ଦେଖାବାର୍କେ ଯେତ୍କି ହେଇପାରସି ମୋର୍ ଦ୍ୱାରା ମୁଇଁ ଚେଷ୍ଟା କରସି, କରୁଛେଁ। ଆଉ ଆଶା କରୁଛେଁ ଆପଣମାନଙ୍କୁ ବି ଭଲ୍ ଲାଗ୍ବା, ହେନ୍ତା ମତେ ସପୋର୍ଟ କରୁଥାଉନ୍। ଆଉ ମୁଇଁ ଆଗ୍କେ ଆଗ୍କେ ବି ବହୁତ ଭଲ୍ ଭଲ୍ କୋସିସ୍ କରମି ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି। ତ ଫିର୍ ଚାଲୁନ୍, ଆପଣମାନଙ୍କୁ ଦେଖଉଛେଁ। ତ ଭଲ୍ ଲାଗଲେ ଲାଇକ୍ଟେ କରିଦେବେ, ଆଉ ଯେନ୍ଟା ଆପଣଙ୍କୁ ଭଲ୍ ଲାଗ୍ବା କମେଣ୍ଟ ବି କରବାର୍ ଥିବା କମେଣ୍ଟ କରିଦେବେ। ତ ରହିଲି, ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍ଟେ କରିଦେବେ। ତ ଚାଲୁନ୍ କଣ୍ଟିନ୍ୟୁ। लेकिन महाराज, इतना सब कुछ बनाते हैं बारात के लिए, बारात की श्रृंखला के लिए, सम्मान के लिए, फिर भी बेटी की पक्ष की माता बहना एक तरफ ढोलक लेके बैठ जावे। हाँ। जय हो। क्या रे? मोटे बने नने आई जोड़ा। जय हो। अरे लड्डू मोतीचूर, लड्डू बेसन के लाल लाल। क्या रे? लड्डू कैसे होते हैं बेसन के? लाल लाल, हैं? ताली बजाओ। अरे लड्डू मोतीचूर, लड्डू बेसन के लाल लाल, मगज जलेबी पेड़ा दूध की मलाई है। बोलिए की, पार्वती मैया की। और भैया, मेरी माता बहनें रह गई हैं, भैया रह गए हैं, वो खड़े होके। अरे बेटी आप ही की है, चरण छू के आशीर्वाद ले लो, पैसा नहीं हो तो क्या बात है? पैसा नहीं हो, कोई बात नहीं, चरण छू के आशीर्वाद ले लो। ऐसा भाव करके कि साक्षात भगवान भोलेनाथ और पार्वती के ही चरण। छू रहे हैं। और सभी नगर निवासियों ने उनका सम्मान किया, जैसा जिसमें बना वैसा सभी ने आदर भाव से सम्मान किया। बहुत बहुत धन्यवाद सभी के लिए, जिन्होंने भगवान भोलेनाथ का सम्मान किया है, उनके घर में भगवान। लाला जी बर्तन वाले गुप्ता जी पधारे हुए हैं। इसी बीच में ये 51 रुपए का पुरस्कार परीक्षण भैया जी की तरफ से आया है और ये आप कह दो सच्चे दरबार की जय। भेंट अच्छी लगी, ताली क्यों नहीं बजी? बोल कैलाश भैया की। आइए, एक और वंदन माँ के चरणों में, उसके बाद जैसा भक्तों का भाव। अच्छा, कमेटी वाले तो दिख भी नहीं रहे, कहाँ है? 14 बरस, ताली बजाओ। 14 बरस वनवास भेजा राम लखन सीता को। जुदाई का भी पत्थर सहा देवकी जी ने, ऐसी लीला रची। कितने